መጽሐፈ ነገሥት ቀዳማዊ ምዕራፍ 8። ወእምዝ ሶበ ረስዐ ሳሙኤል ሤሞሙ ለደቂቁ መኳንንተ ላዕለ እስራኤል። ወዝንቱ ውእቱ አስማቲሆሙ ለደቂቁ፦ በኵሩ ኢዩኤል ወስሙ ለካልኡ አብያ። መኳንንት እሙንቱ በቤርሳቤሕ። ወኢሖሩ ደቂቁ በፍኖት ወተግኅሡ ወተለዉ ዐመፃ ወነሥኡ ሕልያነ ወገመጹ ፍትሐ ወተጋብኡ ሰብአ እስራኤል። ወሖሩ አርማቴም ኀበ ሳሙኤል ኅቡረ ወይቤልዎ፦ ናሁ ረሳዕከ አንተ ወደቂቅከኒ ኢየሐውሩ በፍኖትከ። ወይእዜኒ ሢም ለነ ንጉሠ ዘይኴንነነ ከመ ኵሉ አሕዛብ ዘቅድሜነ። ወኮነ እኩየ ዝንቱ ነገር በቅድመ አዕይንቲሁ ለሳሙኤል እስመ ይቤልዎ፦ ሀበነ ንጉሠ ዘይኴንነነ። ወጸለየ ሳሙኤል ኀበ እግዚአብሔር። ወይቤሎ እግዚአብሔር ለሳሙኤል፦ ስምዖሙ ቃሎሙ ለሕዝብ ዘይቤሉከ እስመ አኮ ኪያከ ዘመነኑ አላ ኪያየ መነኑ ከመ ኢይንግሥ ላዕሌሆሙ በከመ ኵሉ ዘገብሩ ላዕሌየ እምአመ አውፃእክዎሙ እምግብፅ እስከ ዮም። ወእስከ ዛቲ ዕለት ኀደጉኒ ወተቀንዩ ለባዕዳን አማልክት ከማሁ ይሬስዩከ ለከኒ። ወይእዜኒ ስምዖሙ ቃሎሙ ወባሕቱ አስምዖ አስምዕ ላዕሌሆሙ ወንግሮሙ ኵነኔሁ ለውእቱ ንጉሥ ዘይነግሥ ሎሙ። ወነገሮሙ ሳሙኤል ኵሎ ቃለ እግዚአብሔር ለሕዝብ እለ ሰአሉ ኀቤሁ ንጉሠ። ወይቤሎሙ፦ ዝንቱ ውእቱ ኵነኔሁ ለውእቱ ንጉሥ ዘይነግሥ ለክሙ፦ ይነሥእ ደቂቀክሙ ወይሠይሞሙ በሰረገላቲሁ ወበአፍራሲሁ ወይሬስዮሙ እለ ይረውጹ ቅድመ ሰረገላ ወይሬስዮሙ ሐራሁ ወወዓልያኒሁ። ወይሠይም ላዕሌሆሙ መኳንንተ 10፣ 100 ወ150 ወያስተጌብሮሙ ገራውሂሁ ወያዐርሮሙ ማእረሮ ወያቀስሞሙ ቀስሞ ወያስተጌብሮሙ ንዋየ ሐቅሉ ወሰረገላቲሁ። ወይነሥእ አዋልዲክሙ ወይሬስዮን መጽዕጣተ ወመበስላነ ወኀባዝያተ ወያሐይደክሙ ገራህተክሙ ወወይነክሙ ወዘይተክሙ ሠናያተ ወይሁቦሙ ለአግብርቲሁ። ወያጼብሐክሙ ዐሥራተ እደ ዘርእክሙ ወዐጸደ ወይንክሙ ወይሁቦሙ ለሕፅዋኒሁ ወለአግብርቲሁ። ወያሐይደክሙ አግብርቲክሙ ወአእማቲክሙ ወይነሥእ ሠናያነ እመራዕይክሙ ወአእዱጊክሙ ወይሬስዮሙ ለግብረ ቤተ መንግሥት። ወእመራዕየ አባግዒክሙ ወአልህምቲክሙ ወአጣሊክሙ ዐሥራተ እድ ይኤስር ሎቱ ወዐጸደ ወፍርክሙ ይኤስረክሙ። ወትከውኑ አንትሙ አግብርቲሁ ወትግዕሩ ይእተ አሚረ እምቅድመ ገጹ ለንጉሥክሙ ዘኀረይክምዎ ለክሙ። ወኢይሰምዐክሙ እግዚአብሔር በእማንቱ መዋዕል እስመ ለሊክሙ ኀረየክሙ ለክሙ ንጉሠ። ወአበዩ ሰሚዖቶ ሕዝብ ለሳሙኤል ወይቤሉ፦ አልቦ ዳእሙ አንግሥ ለነ ወንከውን ንሕነኒ ከመ ኵሉ አሕዛብ ወይኩነነ ንጉሠ ዘይወፅእ ቅድሜነ ወይጻባእ ፀረነ። ወሰምዐ ሳሙኤል ኵሎ ቃሎሙ ለሕዝብ ወነገሮ ለእግዚአብሔር። ወይቤሎ እግዚአብሔር ለሳሙኤል፦ ስማዕ ቃሎሙ ወአንግሥ ሎሙ ንጉሠ። ወይቤሎሙ ሳሙኤል ለሰብአ እስራኤል፦ እትዉ ኵልክሙ ውስተ አብያቲክሙ።